དུར་དར་ཤན་ཀེན་དྲི་ལས་བརྒྱུད་དེ་གཞོན་ནུ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་། ཏེ་ནེ་དེ་རིང་སྒྲིག་རིམ་ནང་ཡང་ལན་ཅིག་དགའ་བསུ་ཞུ་ཡིན། ཀ་ཟུག་ང་ཏང་ངི་མི་ཞིག་མི་ཚེ་ནང་ཀོ་ཏེ་ནེ་ང་ཏང་ངི་སེམས་ནང་ཁམས་བདེ་དྲང་པོ་བོར་ཅེས་པོ་ཙམ་ཞིག་ཁག་ཅན་ཡིན། ཡང་ང་ཏང་ཏེ་ནེ་ཨི་སེམས་དང་ཏེ་ནེ་ང་ཏང་ཁམས་བདེ་དྲང་པོ་བོར་ཅེས་སི་ཕི་ཡ་ཐབས་ལམ་མ་མང་པོ་ཡོད་དེ་ནོག། ཡང་ཏེ་ནང་ནེ་ཡང་ཅིག་ཅིག་ཏེ་ནེ་ང་ཏང་ངི་རྩལ་སྣ་ཚོགས་ཤིག་ཡོད་དེ་ནོག། ཏེ་ནེ་ཨི་ན་རྩལ་གུན་བརྒྱུད་དེ་ཏེ་ནེ་ང་ཏང་ངི་སེམས་ནང་ཏེ་ནེ་ཁམས་བདེ་དྲང་པོ་བོར་ཅེས་སི་ང་ཏང་ཐབས་ལམ་མ་ལྡེ་མོ་ཡོད་དེ་ནོག། ཡང་ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་ཨི་ན་རྩལ་ཨི་ན་ཏེ་ནེ་འདོད་པ་བོར་མཁན་ཅིག་ཏེ་ནེ་ཁོང་གཞོན་ནུ་སྐུ་མགྲོན་པ་གཉིས་ལ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་འཆི་མེད་དང་མོ་ཏེ་ནེ་ཉེ་ཏུབ་ཅིག་རང་ Women National Athletics Championship་2022 སི་ན་ཏེ་ནེ་ཁོང་ངི་ཤོཊ་པུཊ་ནང་ར་ནིང་གཉིས་ཀའི་ན་ཏེ་ནེ་ཁོང་ངི་གསེར་རི་རྟགས་མ་བསྣམས་ཏེ་ཡིན། ཡང་ཏེ་ན་ཙོགས་ལ་ཏེ་ནེ་དེ་རིང་སྒྲིག་རིམ་ཨི་ན་རིན་ཆེན་སྒྲོལ་མ་ལེ་ཁོང་ང་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ཁག་ཁུར་པ་བཞུགས་ཏེ་ནོག་པ་གིར་ཚོགས་པའི། ཉེ་ཞ་གཉིས་ཀ་ལ་ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་ཨི་ན་དགའ་བསུ་ཞུ་ཡིན། ཇུ་ལེ་གཉིས་ཀ་ལ། ཇུ་ལེ། ཚང་མའི་སང་སྔོན་ལ་ད་ཏེ་ནེ་ཡང་རིན་ཆེན་སྒྲོལ་མ་ལེ་ཏེ་ནེ་ཉེ་རང་དྲི་བ་བྱོན་པ། ཀ་ཟུག་ང་ཏང་ཏེ་ནེ་ཡང་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་ནི་ཏེ་ནེ་ང་ཏང་ཡང་སློབ་ཕྲུག་མ་མང་པོ་ཡོད་དེ་ནོག་ལེ་ཇུ། ཏེ་ནེ་ད་ཁོང་ནི་ཕི་ཡ་ཏེ་ནེ་ཡང་ང་ཏང་ད་དག་ས་ཨི་ཙོགས་སེ་ཏེ་ནེ་རྩལ་ཡིན་འགྲོ། ཏེ་ནེ་ཡང་ཨི་ཙོགས་རྩལ་མན་པ་ཏེ་ནེ་གཞན་ཡང་ཏེ་ནེ་ཡང་ང་ཏང་ཡང་ཅ་ལག་མ་མང་པོ་ཡོད་དེ་ནོག་ལེ་ཇུ། ཏེ་ནེ་ཡང་དམིགས་བསལ་བཅོས་ཏེ་ཏེ་ནེ་ཁོང་ངི་ཕི་ཡ་ཏེ་ནེ་ཡང་ཀ་ཟུག་ཀ་ཟུག་རིགས་ང་ཏང་ཡང་རྩལ་རིགས་ཡོང་འདུག་ཁོང་ལེ་ཇུ། ཨི་ཟུག་གེམས་པོ་མན་པ་ཡ་ལེ་ཏེ་ནེ་ང་ཡ་པ་གིར་རི་ནང་ང་ཁོ་ན་ཟུག་སི་ཀིལ་ལི་ཐོག་ནེ་ང་ཞེ་ཨི་ཟུག་ཊེ་ནིང་ཟུག་བཏང་ཡ་ལེ། ཅི་ཟེར་གི་ང་ཡ་རི་སའི་ཀལ་ལི་ཅོ་ནོག་ལེ། ཏེ་ནེ་ཝེསཊ་ཅིག་ག་ང་ཡ་ལས་ཅོ་ཡ་ལེ། པེ་པར་ཝེསཊ་ཡ་ཏོ་ཀློཐ་ཝེསཊ་གཉིས་ཀ་ལས་ཅོ་ཡ་ལེ། ཏེ་ནེ་མ་ལབ་ང་ཡ་ཏེ་ན་ཁྲུན་ཡོངས་ཏེ་གེམས་ཅིག་པོ་མན་པའང་ཁོ་ན་ཀ་སི་ཀིལ་འདུག་ཁོ་ན་ཅི་ཊེ་ལེནཊ་འདུག་འོ་ཏེ་བོ་ལྟ་ཅེས་ཡ་ལེ། ཏེ་ནེ་འོ་ན་བེ་ཀ་ང་ཞེ་ཟུག་ཅོ་ལེ། ཀ་ས་ལེ། ཏེ་ནེ་ཡང་ཉེ་ཏུབ་ཅིག་རང་འོང་ལེ་འཆི་མེད་དང་མོ་ལེ། ཏེ་ནེ་ཀ་ཟུག་ཞིག་ཉེ་རང་ཏེ་ནེ་ཡང་ལྡི་ལི་ཡ་སྐྱོད་དེ་ཉེ་རང་ཏེ་ནེ་ཡང་འགྲན་བསྡུར་རི་ནང་ཁག་ལེན་ས་ལ་ང་ཏང་ཤོཊ་པུཊ་ནང་ར་ནིང་ཨིན་ན་ཧ་ལ། ཀ་ཟུག་ཞིག་ཚོར་ཏེ་ཚང་མ་ཉེ་རང་ཀ་ས། ང་ལྡི་ལི་ཡ་སོང་པིན་ལེ། ང་མོ་པང་དང་ཨེག་སར་སའིཛ་ཅོས་པིན། ཏེ་ནེ་ང་པང་དང་ལེ་ང་ཤོཊ་བཏང་པིན། པང་དང་པིན་ང་ཏི་པུ་ཡ་ཐུ་པང་ཚང་མ་ཏི་པུ་ཡ་ཛ་ད། ཏེ་ནེ་ཡང་ལྡི་ལི་ཡ་ཆ་ཟ་ནེ་ང་ཏང་ལ་དྭགས་ནེ་ཧ་ལ་འཆི་མེད་དེ་རང་ཅིག་པོ་མན་པ་ཏེ་ནེ་ཡང་ཁྲོ་པ་སུ་སུ་རིག་གྱུར་ཡང་གང་གང་སྤ་རིག་གྱུར། ང་ཁྲོ་པ་ན་ཨ་ས་ལི་ལི་ན་སྤ་ན་ང་ཁྲོ་པ་པང་ཤོཊ་ད་ས་པང་དང་ཨ་ས་ལི་ང་ཇམ་ད་ཟི་ང་སྤ་ད། འོ་ཏེ་ནེ་དག་ས་ཡང་བང་དང་ཅེས་ནང་དག་ས་ཡི་ཤོཊ་པུཊ་མན་པ་ཧ་ལ་ཡང་ཀ་ཟུག་ཀ་ཟུག་ཡང་ང་ཏང་ཏེ་ནེ་ཡང་རྩལ་ཧ་ལ་ང་ཏང་ཀ་ཟུག་ཀ་ཟུག་སྤོརޓས་རི་ན་ཏེ་ནེ་ཡང་འཆི་མེད་ལེ་ར་འདོད་པ་ར་གང་ལེ། ང་ན་པང་དང་ཕ་སཊ་ད་ས་ནེ་ཏེ་སྟིང་ནེ་ང་ཤོཊ་ད་ནེ་ཏེ་ང་ཤོཊ་ད་སྤིན། ཀ་ས་ཧོ་ལེ། ཏེ་ནེ་ཡང་དྲི་བ་སྟིང་མ་བོ་ཏེ་ནེ་རིན་ཆེན་སྒྲོལ་མ་ལེ་ཉེ་རང་དྲིན་པ་ཀ་ཟུག་ཏེ་ནེ་ཡང་འཆི་མེད་དང་མོ་ཙོགས་ལ་ཏེ་ནེ་ང་ཏང་གཞན་ཡང་སློབ་ཕྲུག་རིག་ཡོད་དེ་ནོག་ལེ་ཇུ། ཏེ་ནེ་ཡང་ཀ་ཟུག་ཞིག་ཡ་ཏེ་ནེ་ཁོང་ཡང་འདོད་པ་ལེན་འདུག་དག་ས་ཨི་ཙོགས་སེ་རྩལ་གུན་ནམ་ཞིག་ཡང་ཆ་དུས་ཀ་ས། ཏེ་ནེ་ཨི་ཀ་ཨི་འཆི་མེད་དང་མོ་ཇེས་ཀི་ང་ཡ་ལྡི་ལི་ཡ་ཁེ་ཏེ་ཁྱོངས་ཏེ་ནོག་ཧ་ལ་ལེ། ཁོ་ནི་ཀ་ར་ནིང་ནང་ཤོཊ་པུཊ་ནང་ཁོ་ནི་གོལ་མེ་ཌལ་ལེན་ཏེ་ནོག་ཧ་ལ་ལེ། ཏེའོ་མན་པའང་ཨ་ཀ་ང་ཡ་ཨ་ཀ་ལེ་བ་ཅིག་པོ་ང་ཡ་མཐོང་འདུག་གི་ཁོ་ནི་ཕི་ཡ་གེམ་ཡང་སེ་ཅེས་སང་མི་འདྲ་མི་འདྲ་འདུག་ཧ་ལ། ཇེས་ཀི་ཝིལ་ཅེར་ཡུ་ཟར་གུན་ན་ཁོ་ན་ཨ་ལག་སེ་གེམ་ཡོང་འདུག་ཡ་ལེ། ཏེ་ནེ་ཀ་བ་ལག་པ་ཐོག་ནེ་ཁྲིག་ཡོད་ཏེ་གུན་ན་ཁོ་རང་གུན་ན་ཨ་ལག་སེ་གེམ་ཡོང་འདུག་ཡ་ལེ། འོ་ཙོགས་ཤིག་ཡོང་འདུག་ལེ། འོ་ལེ། ཏེ་ནེ་ད་ཡང་འཆི་མེད་དང་མོ་ཉེ་རང་ཀོ་ཤན་ཅོན་དྲི་བ་ཅོན་པ་ཀ་ཟུག་ཏེ་ནེ་ཡང་ནོ་མོ་ལེ་རང་ཨ་ཀ་ཆ་ཟ་ནེ་ཧ་ལ་གེམ་སེ་སྐྱག་པ། ཏེ་ནེ་ཡང་གེམ་སེ་ཅེས་ཅིག་པོ་མན་པ་ཏེ་ནེ་ཡང་ཅི་ཅི་རི་ན་ཡང་ཨིན་ཊ་རེསཊ་ཡོང་རག་ཡང་འདོད་པ་ཡོང་རག་ཀ་ས། ཏེ་ནེ་ང་པ་ཡ་སུ་པིན་ནེ་ལ་ང་ཏེ་མེ་ལ་སུ་པིན་ཏན་ད་ཅེ་ཏན་ད་ནིས་པ་པ་ཏེ་པིན་ལེ། ཏེ་ནེ་ནེ་ཏེ་པིན། དག་ས་ཡང་ང་ཏང་རྩལ་ཧ་ལ་ཡང་ན་ང་ཏང་སྤོརޓས་མན་པ་ཏེ་ནེ་ཡང་དག་ས་འཆི་མེད་དང་མོ་ལེ་རང་ཙམ་པ་སི་ལ། ང་དག་ས་འདི་ནེ་ང་ཏེན་ཀ་ཨེ་བེ་ནེ་ལེ། ང་པ་སོང་དག་ས་ཏ་ལ་ང་གོ་གི་ཡ་སྐུལ་ལ། ཀ་ས་ཀ་ས། ཏེ་ནེ་ཡང་རིན་ཆེན་སྒྲོལ་མ་ལེ་ཡང་དྲི་བ་སྟིང་མ་ཉེ་རང་མཛད་ཨིན་པ། ཀ་ཟུག་ཏེ་ནེ་ང་ཏང་ཏེ་ནེ་ཡང་གཟུགས་གཞིའི་ཐོག་ནེ་དཀའ་ལས་ཡོད་ཁན་ནི་ཏེ་ནེ་ཡང་སློབ་ཕྲུག་རིག་གོ་འགྲོ་བ་ལ་ལེ། ཏེ་ནེ་ཡང་ཀ་ཟུག་ང་ཏང་ཚང་མ་ཏེ་ནེ་ཡང་དག་ས་ང་ཏང་འདོད་པ་གཅིག་ནང་གཅིག་ཡོད་ཀྱག་ཧ་ལ་ལེ། སུ་བ་ཁེ་ཏེ་ནང་ཏེ་ནེ་ང་ཏང་མེཐས་བདེ་མོ་ཚོར་ར་འགྲོ། སུ་བ་ཨིང་ལིཤ་བདེ་མོ་ཚོར་ར་འགྲོ། སུ་བ་གླུ་བཏང་ཅེས་སི་རྩལ་ཡོད་འགྲོ་བ་ལ་ལེ། ད་ཏེ་ཙོགས་སེ་རྩལ་གུན་དམིགས་བསལ་ཅོས་ཏེ་གདམ་ཅེས་པོ་ཉེ་རང་ཙམ་ཞིག་ཁག་ཅན་གཟིགས་འདུག་ཨང་ལེ་ཇུ། ཡོད་ད་མ་ཁག་ཅན་འདུག་ཧ་ལ་ལེ། མ་ལབ་ཀ་ཟུག་ཞིག་ཨིན་དོ་ང་ཏང་གཟུགས་གཞི་སྐྱོན་ཐོག་ནེ་སྐྱོན་པ་ཞིག་ ཡོད་དོ་མེད་དོ་རང་རང་ནང་ཀོ་རྩལ་ཅིག་ཡོང་ནོག་ཧ་ལ། ཇེ་སེ་ཀི་ཨང་མོ་ཨ་ཀ་ལ་སྐྱོན་ཅོ་ན་ངའི་ད་ཨི་སྤོར་ཊི་སི་ན་ཟུག་དང་སོ་སང་ཏེ་ནེ་ཁོ་ར་ནིང་ཨིན་ན་ཁོའི་རྩལ་ཁོ་ར་ནིང་ཨིན་ན་ཡོད་དེ་ནོག། ཏེ་ཤོཊ་པུཊ་ཨིན་ན་ཡོད་དེ་ནོག། ཡང་མན་པའང་ཡ་ལེ་ཡང་མ་ལབ་ང་ཞེ་ཏེ་ན་ང་ཞེ་ན་ཕྲུ་གུ་ཡོད་ན་ཁོ་ནེ་ན་ཁོ་ཁོ་ཉམ་པོ་ལོ་གཅིག་གཉིས་འདུག་སྟེ་ཏེ་ནེ་ཁོ་ན་ང་ཡ་པ་ཏ་ཆག་གི་ཁོ་ན་ཨི་བོའི་ནང་ཨིན་ཊ་རེསཊ་འདུག་ཧ་ལ་ལེ། ཏེ་ནེ་ཨི་བོའི་ནང་ཨིན་ཊ་རེསཊ་འདུག་ཟེར་ན་ཏེ་ཨིན་ཊ་རེསཊ་ཡོད་ཀ་བོའི་ནང་ཁོ་ན་ཨིན་ཊ་རེསཊ་ཡོད་ཏེ་བོ་ང་ཏི་ལྟས་ཏེ་ཁོ་ན་སཔོར་ཊ་ཅོ་ཅེས་པོ་ང་ཏང་མ་ཁག་ཅན་འདུག་ཧ་ལ་ལེ། ཏེ་བོའི་བཞག་སྟེ་ཏེ་ཁོ་ན་ཨ་གེ་ཡང་ཆ་ཉན་འདུག། ཏེ་བོ་མན་པ་ཡང་ཁོ་ན་ལ་ལྟས་ཏེ་ཡང་གཟུགས་གཞིའི་ཐོག་ནེ་སྐལ་ལ་ཡོད་ཁན་གུན་ན་སྤོབས་པ་ཡར་རྒྱས་སྐྱེ་ཅེས་ཨིན་ནོག་ཧ་ལ་ལེ། ཀ་བོའི་བཞག་སྟེ་ཀ་ས་ལེ། ཀ་ས་ལེ། ཏེ་ནེ་ཡང་འཆི་མེད་དབང་མོ་མན་པ་ཏེ་ནེ་གཞན་ཡང་ང་ཏང་ལ་དྭགས་སི་ཡང་སློབ་ཕྲུག་མ་མང་པོ་ཞིག་ང་ཏང་དག་ས་ལྡི་ལི་ཡ་སྐྱོད་ཀྱག་ཡོང་ལེ་ཇུ། ད་ལྡི་ལི་ཡ་ཆ་ཅིག་ཉམ་པོ་ཏེ་ནེ་ཡང་ཏེ་ཆ་ཅེས་སི་ཟུག་པོ་ནང་ཀོ་རིང་སི་ནང་ཀོ་ཏེ་ནེ་ཡང་ཉེ་རང་ཀ་ཟུག་ཀ་ཟུག་མཐོང་ངམ་རིག་བྱུང་ཀ་ཟུག་ཞིག་མོལ་ཨིན་ཀ་ས། ང་ཡ་གོ་མ་གོ་མ་ད་ཙ་པིག་ཞིག་པྲོབ་ལེམ་ཅིག་ཟེར་ནའང་ཙ་པིག་ཞིག་ཟུག་ཞིག་ཆ་རུག་ཡ་ལེ། ཏེ་བོ་མན་པའང་ཏེ་ནེ་ང་ཡ་ཨ་ཀ་ཅབ་སོང་སྟེ་ནང་ཁོ་ན་ང་ཡ་ཟུག་ཨི་ཀ་ནེ་མ་ནེ་ཊྲེ་ནིང་ཅིག་པད་ལ་ཟུག་མེད་དེ་ཁྱེར་ཏེ་ཡ་ལེ། ཨིན་ནི་ཀ་ནེ་ཧབ་ཏ་ཅིག་གི་ནང་ཀོ་ང་ཞེ་ལྡི་ལི་ཡ་ཁྱེར་ཡ་ལེ། ཏེ་བོའི་ནང་ཀོ་ང་ཡ་ཨ་ཀ་5་ཌེ་ཞིག་ང་ཡ་ཞག་མ་ལྔ་ཞིག་ང་ཡ་ལྡི་ལི་ཡ་འདུག་སྤིན་ཡ་ལེ། ཏེ་བོའི་ཀ་ང་ཏོག་ཕི་ཏོག་ཅིག་ཁོ་ན་ཊྲེ་ནིང་ཅིག་ཙ་ཞིག་བཏང་སྟེ་ནོག་ཡ་ལེ། ཏེ་མ་ནེ་ཏེ་ང་ནེ་ཉི་མ་ཚེ་རིང་ཊྲེ་ནིང་ཅིག་བཏང་སྟེ་ཁོ་ན་ཨ་ཀ་ཕིལ་ཌ་ཀ་ཁོ་ན་ཁྱེར་ཤེས་ཤིག་མ་ནེ་མེད་ཡ་ལེ། ཕིར་བི་ཡང་ཏེ་ནེ་ཁོ་ནེ་ང་གོལ་མེ་ཌལ་ནེན་ཏེ་ཁྱོངས་ས་ལེ། ང་ཡ་ཨེ་ཟུག་ཨང་རེ་བའང་མེད་པིན་ཀི་ཁོ་ན་གོལ་མེ་ཌལ་ཅིག་ཐོབ་བ་ནོག་ཧ་ལ། ཅི་བ་ཟེར་ན་ཨ་ཀ་ཅེ་ལེན་ཇེས་མ་མང་པོ་འདུག་ལེ། ཨ་ཀ་ཅིག་གི་སང་ཅིག་དྲག་ག་ཅིག་གི་སང་ཅིག་དྲག་ག་འདུག་ཧ་ལ་ལེ། ཕྲུ་གུ་གུན་ཌི་ཕ་རེནཊ་ལི་ཨེ་བལ་གུན་མ་ནེ་ཏེ་དྲག་པོ་ཕྲུ་གུ་གུན་འདུག། ཏེ་ནང་ང་ཡ་གུན་ན་ཏེ་ཨེ་ཟུག་པོ་མེད་པིན་རེ་བ་མེད་པིན་ཀི་ཁོ་ན་གོལ་མེ་ཌལ་ཐོབ་བ་ནོག་ཟེར་ཏེ་ལེ། ཀ་ས་ལེ། ངའི་བསམ་པའི་ནང་ང་ཏང་ལ་དྭགས་དབུས་གཞུང་མངའ་སྡེ་ནང་ཏེ་ནེ་དང་པོ་རང་ཨིན་འགྲོ་ཨི་ཙོགས་ཤིག་ཏེ་ནེ་ང་ཏང་ཕི་ལོག་ཤིག་སྐྱོད་དེ་ཡོང་ལེ་ཇུ། ཏེ་ནེ་གལ་ཏེ་ཙོགས་ཤིག་ཨིན་ན་ཀ་ཟུག་ཤིག་ཨིན་ནོག། ཡང་ཏེ་ནེ་ཕྱིན་ཆད་ལ་ཏེ་ནེ་ཡང་ང་ཏང་ཨི་ཙོགས་སི་འགྲན་བསྡུར་ཙོགས་ཆད་ན་ཏེ་ནེ་ཡང་ཉེ་རང་ཀ་ཟུག་ཤིག་མོལ་ཨིན། ཀ་ཟུག་ཀ་ཟུག་རིག་ཏེ་ནེ་ང་ཏང་ཡང་སྐལ་ལ་བར་དོར་ཡོད་ན་ཏེ་འོ་སེལ་ཅེས་སི་ཡང་ཐབས་ལམ་ཀ་ཟུག་ཀ་ཟུག་རིག་ཉེ་རང་བསམ་པ་རག་ཁོང་ལེ་ཇུ། ང་ཡ་ཨི་UT གོ་ཝར་མེནཊ་ནི་ཕྱོགས་ནེ་ང་ཡ་ཨི་ཟུག་ཁོང་ཌི་ཕ་རེནཊ་ལི་ཨེ་བལ་གོ་མ་རང་ཨིན་ནོག་ཧ་ལ་ལེ། ཀ་UT ལ་དྭགས་སི་ཕྱོགས་ནེ་ལྡི་ལི་ཕི་ལོག་ལ་དྭགས་ནེ་ཕི་ལོག་ལ་ཚེ་སྐྱོད་དེ་ནོག་ཧ་ལ་ལེ། ཏེ་ང་ཡ་ཨིན་ན་12་ཅིག་པར་ཊི་སི་པེ་ཊ་ཅོས་ཏེ་ཡོད་པིན། གཉིས་ཀར་གིལ་ནེ་ཡོད་པིན་ཡ་ལེ། བ་ཀི་10་པོ་ཨི་ཀ་ནེ་ལ་ཨིན་ནེ་ལེ་ནེ་ཁྱེར་ཏེ་ནོག་ཡ་ལེ། ངས་ལ་དྭགས་UT གོ་ཝར་མེནཊ་ལ་ཐུགས་རྗེ་ཆེ་ཞུ་ཨིན་ཧ་ལ་ལེ། ཅི་བ་ཟེར་ན་ཁོ་ན་རྩལ་པོ་ལྟས་ཏེ་ཁོ་ནེ་མ་ལབ་ཁོ་ན་ང་ཏང་ང་ཡ་ཌི་ཕ་རེནཊ་ལི་ཨེ་བལ་ཕྲུ་གུ་གུན་ལ་ཨང་བ་ཁྱེར་ཅེས་སྤོར་ཊི་སི་ཕྱོགས་ནེ་སྤོར་ཊི་རྩེ་ལ་ཨང་བ་ཁྱེར་ཅེས་སི་ཟུག་ཁོ་ནེ་ང་ཡ་ཟུག་ཧེལཔ་ཅོ་ན་ག་ཏོ་ང་ཡ་ཨི་ནང་ནེ་ཕྲུ་གུ་ཌི་ཕ་རེནཊ་ལི་ཨེ་བལ་ཁོ་ན་མན་པ་ཡང་ཡོད་དོ་ཧ་ལ་ལེ། ཡང་མང་པོ་དོ་ཁོ་ནེ་ནང་རྩལ་ཡོད་དོ་ཏེ་ནེ་ཁོ་ན་ཟུག་མ་ཧེལཔ་ཆ་ཅེས་འདུག་ཡ་ལེ། ཀ་ས་ལེ། ཀ་ཟུག་ཉེ་རང་ཏེ་ནེ་དག་ས་འཕྲོས་ཐུབ་པ་རག་པ་ཏེ་ནེ་ཁོང་གཅིག་པོ་མན་པ་ཡང་གུན་ནེ་ཕི་ཡང་སྐབས་ཤིག་ཡོད་ཀྱག་འོང་ལེ་ཇུ། ད་ང་ཏང་ཏེ་ནེ་ཡང་དག་ས་སློབ་ཕྲུག་ཨིན་འགྲོ་ཡང་ང་ཏང་གཞོན་ནུ་ཞིག་ཡོད་འགྲོ་ཀ་བོ་ཁེ་ཏེ་ན་གཟུགས་གཞིའི་ཐོག་ནེ་ཁོང་ཡང་སྐལ་ལ་ཞིག་ཡོད་འགྲོ་འོང་ལེ་ཇུ་ཁོང་ལ་ལེ་ཡང་ཨིན་ཅིག་ཀྱང་ཏེ་ནེ་ཡང་ཁོང་ལ་ཏེ་ནེ་ཨི་ཙོགས་སི་འགྲན་བསྡུར་གུན་ནང་ཀོ་ཁག་ཐུག་ཅེས་པོ་ཁོང་ང་ཁག་ཅན་ཚོར་ར་འགྲོ་འོང་ལེ་ཇུ། ཉེ་རང་ཀ་ཟུག་ཞིག་མོལ་ཨིན་ཁོང་ཁེ་ཏེ་ན་ཏེ་ནེ་ཡང་ཨི་ཙོགས་སི་འགྲན་བསྡུར་གུན་ནི་ནང་ཀོ་ཀ་ཟུག་ཡི་ཁག་ཐུག་ཉན་ཅེས་ཟེར་ནོག་ཁོང་ལེ་ཇུ། ཁོང་ཨིན་ན་ང་ཞེ་ཨི་ཕརསྟ་UT གོ་ཝར་མེནཊ་ཕརསྟ་ཁྱེར་ཏེ་ནོག་ལེ། ཅི་བ་ཟེར་ན་ང་ཡ་ཨི་ཀ་ཁོང་ཀར་གིལ་ནེ་ཁོང་ཟུག་ཞིག་ཡོད་སི་Cerebral Palsy Society of Ladakh ཟེར་ནི་ཡོད་ཡ་ལེ། ཁོང་ནེ་ཀ་སྐྱོད་དེ་ཏེ་ནེ་ཁོང་ནེ་ང་ཞེ་པ་གིར་ལ་སྐྱོད་དེ་ཏེ་ནེ་ཁོང་ནེ་ང་ཞེ་CP སི་ཊུ་ཌེནཊ་ཡོད་ན་ཀ་ཏོ་ང་ཡ་ཟུག་ཅོས་ཟེར་ཏེ་ཏེ་ཀ་ནེ་ང་ཡ་ཟུག་ཞག་མ་ཧབ་ཏ་ཅིག་གི་ནང་ཀོ་ང་ཞེ་ཁེས་པིན་ཡ་ལེ། ཏེ་ནེ་ཡང་སུ་ག་ཏེ་རྩལ་ལི་ནང་གཟུགས་གཞིའི་ཐོག་ནེ་སྐྱོན་པ་ཡོད་ཁན་སུ་ཞིག་རྩལ་ལི་ནང་ཟུག་ཡོད་ཏོ་ཨིན་ཊ་རེསཊ་ཡོད་ཏོ་ང་ཡ་པ་གིར་ཚོགས་པའི་ནང་སྐྱོད་དེ་ངེ་ཞ་ཧ་ལ་ལེ། ཡ་ཏོ་སི་ཀིལ་ལི་ནང་ཨི་ཟུག་ཅོ་ནང་འགྲིག་སྟེ་ནོག་ཡ་ལེ། ཁོང་ཁམས་པ་མ་ལབ་ཌི་ཕ་རེནཊ་ལི་ཨེ་བལ་དང་དེ་རེ་པེ་རེནཊ་སི་གུན་ནེ་མང་པོ་ནང་ཨང་བོར་ཏེ་ཡོད་དོ་ཧ་ལ་ལེ་ཡོང་ང་ནོག། ཕི་ལོག་མ་ནེ་ཕི་ཡང་ཕི་ཡང་མ་ནོག་ཧ་ལ་ལེ། ཏེ་ཁོང་ན་ང་ཞེ་ཞུ་བ་ཨིན་ལེ། ཁོང་ཕྲུ་གུ་ཙམ་ཞིག་ཉན་ནང་ཕི་ལོག་ཕིངས་ཏེ་ཁོང་ཅི་ཅོ་ཅེས་སི་འདོད་པ་འདུག། ཁོང་ན་འདུག་ཅེས་ན་ད་འདུག་ཨ་ནོག། ཁོང་ནི་ནང་ཀོ་ཡང་ཅི་ཏོང་ཞིག་ཅོ་ཅེས་ཤིག་ཡོད་དོ་ཧ་ལ་ལེ། འདོད་པ་ཞིག་ཡོད་དོ་ཡུ་ཅོ་ཅེས་ར་ཧ་ལ་བསམ་སྟེ་ཏེ་ནེ་པ་གིར་རི་ནང་ཀོ་ཁྱོངས་ཏེ་ངའི་ཁོང་ན་ཊྲེ་ནིང་བཏང་ཉན་ནང་ཅི་ཅོ་ཉན་ཅེས་འདུག་ཡ་ཏོ་ཁོང་ནི་ལ་གུ་ཁྲིག་ཡོད་དོ་ཡ་ཏོ་ཀམ་པའུན་ཌ་ཁྲིག་ཡོད་དོ་ཧ་ལ་ལེ། ཁོང་ན་ལྟས་ཏེ་ཅི་ཅོ་ཉན་ཅེས་འདུག་འོ་ཏོ་ང་ཞེ་ཅོ་ཨ་དེ་ཡ་ལེ། ཏེ་ནེ་ང་ཞེ་རེ་བ་ཨིན་ལེ། ང་ཌི་ཕ་རེནཊ་ལི་ཨེ་བལ་གུན་ཡང་ཡོད་ན་ཀ་ཏོ་ངའི་ཚོགས་པའི་ནང་ཁྱོངས་ཏེ་ཁོང་ན་ཟུག་ཊྲེ་ནིང་ཝེ་ནིང་བཏང་ཅེས་ཟུག་ཅོ་ཨིན་ལེ། མ་རྒྱལ་སོ་ར་ཁ་ས་འོང་ལེ་ཇུ། ཏེ་ནེ་ད་འཆི་མེད་དབང་མོ་ཙོགས་ལ་ཏེ་ནེ་ཡང་གཞན་ཡང་སློབ་ཕྲུག་མ་མང་པོ་ཞིག་ངེ་ཞེ་ལྡི་ལི་ཡ་སྐྱོད་དེ་འོང་ལེ་ཇུ། ཏེ་ནེ་ཡང་ཁོང་ངི་གྲུབ་འབྲས་གུན་ཀ་ཟུག་ཀ་ཟུག་རི་ལུས་ཡང་ཀ་ཟུག་ཀ་ཟུག་རྩལ་ལི་ནང་ཁོང་ངི་ཁག་ཐུག་སེ་ནེ། ཕྱི་མའི་དང་པོ་མན་པ་ང་ཡི་12་པར་ཊི་སི་པེནཊ་ཡོད་པིན་ཧ་ལ་ལེ། ཏེ་ནེ་ཁོང་ཕྱི་མའི་དང་པོ་གོལ་མེ་ཌལ་གཉིས་ཐོབ་སྟེ་ནོག། ཡང་ཨེ་སན་ཨ་ལི་ཟེར་ཡོད་ལེ། ཁོང་ཁྲིག་སེ་ནེ་ནོག་ཧ་ལ་ལེ། ཁོང་ལ་གོལ་མེ་ཌལ་ཅིག་ཐོབ་སྟེ་ནོག་ལེ། ཁོང་ལོང་ཇམ་པི་ན་གོལ་མེ་ཌལ་ཐོབ་སྟེ་ནོག་ལེ། ཏེ་ནེ་ལགས་སྤེལ་ཡོད་ལེ། ཁོང་ན་སིལ་ཝར་མེ་ཌལ་ཐོབ་སྟེ་ནོག་ལེ། ཀ་ས་ལེ། ད་ཡང་ཨི་རྩལ་ཀ་ཟུག་ཀ་ཟུག་རེ་ཁོང་རྩེ་མཛད་དེ་ནོག་ལེ། ཨིན་ན་ང་ཏང་ར་ནིང་ནང་ཤོཊ་པུཊ་ཅིག་པོ་ཨིན་ནོག། ཏེ་མན་པ་ཏེ་ནེ་ཡང་རྩལ་སྣ་ཚོགས་ཤིག། ཡང་རྩལ་ཨིན་ན་ནོག་ལེ། ལགས་སྤེལ་ཨིན་ན་ར་ནིང་ཨིན་ན་ནོག་ལེ། ཏེ་ནེ་ཨེ་སན་ཨ་ལི་ནི་ཁོང་ལོང་ཇམ་པི་ན་ཐོབ་སྟེ་ནོག་ལེ། ཀ་ས་ལེ། ཀ་ས་ལེ། ཏེ་ནེ་ཁོང་ཨ་ཁེ་ཏེ་ན་ཨིན་ན་རྩལ་ཅིག་པོ་མན་པ་འོང་ལེ་ཇུ། ཏེ་ནེ་ཡང་ཀ་ཟུག་ཀ་ཟུག་གི་ནང་ཁོ་ཡང་རྩལ་རིགས་ནང་ཁོང་ཨ་འདོད་པ་ཡོང་དུག་འོང་ལེ་ཇུ། ཁོང་རྩལ་མན་པ་ཏེ་ནེ་ཁོང་ན་ཇི་སི་ཀིན་ཕྱི་མའི་དང་པོ་ནེ་ན་ཁོང་ན་རྩེས་དང་ཅེས་ལུ་དང་ཅེས་ཁོང་ན་མལ་བདེ་མོ་ཚོར་ར་ཡ་ལེ། ངེ་ཐུབ་ཅིག་རང་ཡ་ཀལ་ཅར་ཨེ་ཀེ་ཌེ་མི་ཕྱོགས་ནེ་ཝརཀ་ཤོབ་ཅིག་འགྲུལ་ཏེ་ནེ་ཡ་ལེ། ཏེ་བས་ན་ང་ཡི་ཕྲུ་གུ་ཚང་མས་པར་ཊི་སི་པེཊ་ནེ་ཏེ་ཀལ་ཅར་ཨེ་ཀེ་ཌེ་མི་ནང་ང་ཡི་ཌིཕ་རེནཊ་ལི་ཨེ་བལ་ཅིག་ཕརསྟ་ཨ་ན་ཀལ་ཅར་ཨེ་ཀེ་ཌེ་མི་ནང་ང་ཡི་པར་ཕོརམ་ཅོས་ཏེ་ནེ་ལེ་དང་ཅིག་རང་སོང་སྟེ་ལོ་ཏོ་རི་སེནཊ་ཅིག། ཨོ་ལེ་ཀ་ས་ལེ། ཏེ་ནེ་ཡང་ཕྱི་མའི་དང་པོ་ཀ་ཟུག་ཉེ་རང་ཏེ་ནེ་ཡང་གོལ་མེ་ཌལ་ཡང་ན་གསེར་རི་རྟགས་མ་བསྣམས་ཏེ་སོང་ལེ་ཇུ། ཏེ་ནེ་ད་གསེར་རི་རྟགས་མ་བསྣམས་ས་ཅིག་ཉམ་པོ་ཏེ་ནེ་ཡང་ལ་དྭགས་ལོག་སྟེ་ཡོང་ཅིག་ཉམ་པོ་ཀ་ཟུག་ཞིག་ཚོར་ཉེ་རང་ཀ་ས། ཚང་མ་ལེ་ལེ་ལེ་ང་ལེ་ཏི་པེ་ཅག་ལ་ལེ་ལེ། གོལ་མེ་ཌལ་བུ་ཅག་བི་ཟུ་ཏག་ག་ཅིག་ཉམ་པོ་ཀ་ཟུག་ཞིག་ཚོར། ང་ད་ལྟ་ལེ་འདི་བོ་ཅག་ལེ། ཏེ་ནེ་ཡང་ད་ཡོང་ཆ་ཆ་ནེ་ཏུས་སི་ནང་ཀོ་ཀ་ཟུག་ཀ་ཟུག་རིག་ཡང་ཅི་རིག་ཅོ་ཨིན་སམ་མ་རག། ང་ལུ་ཏ་ཨིན་སམ་མ་རག་ཡ་སིལ་ཨིན་སམ་མི་རག་ཅི་སམ་མི་རག། ང་སིལ་ཏ་འདི་བོ་ཅག་ང་ཏ་ཏ་ཅེ་ཟམ་པ་ཏ་ཅེ་ཚང་མ་ཐོབ་ཚང་མ་ཅི་པོ་སིལ་ཏ་ཅེ། ཡང་མི་བོ་སེ་མམ་ཐུ་མ་པ་ཡོང་ཅི་པོ་སིལ་ཏ། ཀ་ས་ཨོ་ལེ། ཏེ་ནེ་ཡང་རིག་འཛིན་སྒྲོལ་མ་ལ་ཉེ་རང་ཡང་དྲི་བ་མཛད་དིན་པ། ཀ་ཟུག་ཡོང་ཆ་ཆ་ནེ་ཏུས་གུན་ནི་ནང་ཀོ་ཡང་དམིགས་བསལ་ཅོས་ཏེ་ང་ཏང་ཏེ་ནེ་གཟུགས་གཞིའི་ཐོག་ནེ་དཀའ་ལས་ཡོད་ཁན་གུན་ནི་ཕི་ཡ་ཏེ་ནེ་ཡང་ཉེ་ཞའི་ཕྱོགས་ནེ་ཡང་ཀ་ཟུག་ཀ་ཟུག་བརྩོན་འགྲུས་ཟིག་མཛད་ཅེ་ནོག་ལེ་ཇུ། ང་ཞའི་ཕྱོགས་ནེ་ད་པ་གི་ང་ཞའི་ཚོགས་པའི་ཕྱོགས་ནེ་ཙམ་ཞིག་ཉན་ན་ང་ཡི་ཡོང་ཆ་ཆ་ནེ་མ་ལབ་ཌིཕ་རེནཊ་ལི་ཨེ་བལ་གུན་ནི་ཕི་ཡ་ཙམ་ཞིག་ཅོ་གོས་ན་ང་ཡི་ཨི་ཟུག་ཅོ་ཨིན་ཡ་ལེ། ཅོ་ཅེས་སི་ང་ཡི་ཨི་ཟུག་རག་ཡ་ལེ། རེ་བ་རག་ལེ། ཏེ་ནེ་ཏེ་མན་པང་ཨི་ཀ་ཕེ་མི་ལི་གུན་ནི་ཨང་མོ་བོ་ཇེ་སེ་ཀི་ཨང་མོ་ཁྱེར་ཏེ་ནོག་ཧ་ལ་ལེ་ལྡི་ལི་ཡ། ཁོ་ནེ་ཕེ་མི་ལི་སཔོརྚ་མ་རྒྱལ་ལ་དུག་ལེ། གལ་ཏེ་ཕེ་མི་ལི་སཔོརྚ་ཡོང་ན་ཅང་ཨི་ཟུག་ཞིག་མི་རུག་ཧ་ལ་ལེ། ཅང་ཅོ་མི་ཉན་ཅེས་ཞིག་མི་རུག། མེན་པོ་ཁོ་ནེ་ཕེ་མི་ལི་སཔོརྚ་ཡོང་གོས་ཤེས་མ་ཟ་རུ་རི་དུག་ལེ། ཀ་ས་ལེ། ཀ་ས་ལེ། ད་ཨི་ཙོགས་སེ་ཏེ་ནེ་ཕྱག་ལས་གུན་མཛད་ད་ཅིག་དང་ཉམ་པོ་ལེ་ཇུ་ང་ཏང་ཏེ་ནེ་ཡང་དཀའ་ལས་བར་དོ་རེ་ཡང་བྱུང་ང་ནོག་ཧ་ལ་ལེ། ད་ཨིན་ན་ཐོག་པའི་ནང་ཀོ་ཉེ་རང་ཀ་ཟུག་ཞིག་མོལ་ལེན་ཀ་ཟུག་དཀའ་ལས་བར་དོ་རེ་གི་ཉེ་རང་ཏེ་ནེ་ཡང་བྱུང་བ་མཛད་ཀ་ས་ལེ། དྲང་པོ་མ་སི་གོ་མ་གོ་མ་ད་ཙ་པིག་ཞིག་དཀགས་པོ་ཙོགས་ཤིག་ཆ་རག་ཧ་ལ་ལེ། ཁོང་ཉམ་པོ་སྤེ་ར་བཏང་ཅེས་ཟེར་ན་ཁོང་ནེ་ལེང་གུ་ཨེཇ་པོ་ཧ་གོ་ཅེས་ཟེར་ན་ཏེ་ནེ་ཁོང་ནེ་སའིན་ལེང་གུ་ཨེཇ་ཁ་ཅིག་ང་ཨིན་ནའང་སའིན་ལེང་གུ་ཨེཇ་བཏང་ཁན་ཡོད་ལེ། སའིན་ལེང་གུ་ཨེཇ་པོ་ཏེ་ཙམ་ཞིག་ཧ་གོ་མེ་ར་ཀུ་ལེ་ཀུ་ལེ་དག་ས་ད་ཧ་གོ་རག་ཡ་ལེ། ཏེ་ན་ཁོང་ཙ་པིག་ཞིག་ཁོང་གོ་མ་གོ་མ་ཁོང་སྤེ་ར་མི་བཏང་ཅེས་ཙ་ཡིག་ཁྲེལ་ཁན་ཅིག་གོ་མ་ཡོང་ང་ཅིག་པོ་ཙོགས་ཤིག་ཡོང་དུག་ཧ་ལ་ལེ། ཏེ་ལྟེ་ནེ་ཇང་ཨིན་ཇང་ཨིན་ཇང་ཁོང་མ་རྒྱལ་ལ་དུག་ལེ། ཁོང་ལ་ཞིག་ཅོ་བཏང་ན་ཏེ་ཅོ་མི་ཉན་ཅེས་ཞིག་མ་ནེ་ཡོང་མི་རུག་ཧ་ལ་ལེ། ཇེ་སེ་ཀི་ཁོང་ཌིཕ་རེནཊ་ལི་ཨེ་བལ་ཅིག་ཨིན་ནོག་པ་ཟེར་ཅང་ང་ཏི་བུད་བཏང་ནོག་ལེ། ཁོང་ཉན་ན་མ་ནོག་པ་དུག་ཅང་ཟེར་ར་ནོག་ཧ་ལ་ལེ། ཏེ་ཟུག་ཞིག་མ་ནེ་མི་རུག་ཡ་ལེ་ཁོང་ས་ལེ། ཐུགས་རྗེ་ཆེ། རིག་འཛིན་སྒྲོལ་མ་ལེ། ཐུགས་རྗེ་ཆེ་འཆི་མེད་བདག་མོ་ལེ། ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་ན་ཉེ་ཞ་ཉིས་ཀ་སྐྱོད་དེ་ཀ་ཟུག་ཉེ་ཞ་ཡང་ལྡི་ལི་ཡ་སྐྱོད་དེ་ཏེ་ནེ་ཡང་ཨི་ཙོགས་སེ་ཏེ་ནེ་འགྲན་བསྡུར་ནང་ཁོ་ཁག་ལེན་བདེན་པ་རང་ཨི་བོ་ཡང་བཟང་མོའི་ཕན་ཏེ་ནེ་མ་སྤོབས་པ་ཅན་ཅིག་ཨིན་ནོག་སམ་མ་རག། དེ་རིང་སྒྲིག་རིམ་ན་སྐྱོད་དེ་ཏེ་ནེ་ཉེ་ཞ་ཉིས་ཀའི་ཏེ་ནེ་མཐོང་གོམས་སི་སྐོར་ལ་ཤད་ཅེས་པོ་ཐུགས་རྗེ་ཆེ་ཞུ། ཡར་རྒྱལ་མར་རྒྱལ་དར་རྒྱལ་མོ་ལེ། ཡ་རབས་སྤྱོད་བཟང་མ་ནེ་མ་བརྗེད། ཅི་མཐོང་གང་ཐོབ་ལད་མོ་ཟེར་ཏེ། ལ་དྭགས་སུ་བདེ་མོ་མ་ནེ་མ་ཤེས། ཅི་མཐོང་གང་ཐོབ་ལད་མོ་ཟེར་ཏེ། ལ་དྭགས་སུ་བདེ་མོ་མ་ནེ་མ་ཤེས། ཁམས་པའི་དཀར་རྩེ་དམར་རྩེ་བསྐོར་ཏེ། ལུས་ལ་དྲི་ཞིམ་དམར་རྩེ་བསྐོར་ཏེ། ཁམས་པའི་དཀར་རྩེ་དམར་རྩེ་བསྐོར་ཏེ། ལུས་ལ་དྲི་ཞིམ་དམར་རྩེ་བསྐོར་ཏེ། ངོ་མཚར་ཅན་གྱི་རྣམ་འགྱུར་ས་ནི། ལམ་བཟང་སྲོལ་བཟང་མ་ནེ་མ་ཤེས། ངོ་མཚར་ཅན་གྱི་རྣམ་འགྱུར་ས་ནི། ལམ་བཟང་སྲོལ་བཟང་མ་ནེ་མ་ཤེས། དཀོར་དང་པ་ལོན་སྦྱིན་སྐོར་རྣམས་ཏེ། སྐྱེས་པ་མོ་བལ་ཕུན་སྐོར་རྣམས་ཏེ། དཀོར་དང་པ་ལོན་སྦྱིན་སྐོར་རྣམས་ཏེ། སྐྱེས་པ་མོ་བལ་ཕུན་སྐོར་རྣམས་ཏེ། སྤྱན་ནི་མིག་ཤེལ་ནག་པོ་བཏགས་ཏེ། ཇུ་ལེ་ཁམས་བཟང་མ་ནེ་མ་ཤེས། སྤྱན་ནི་མིག་ཤེལ་ནག་པོ་བཏགས་ཏེ། ཇུ་ལེ་ཁམས་བཟང་མ་ནེ་མ་ཤེས། ཞལ་ཆུང་ར་བ་སྤྲིན་སྒམ་ད་དིན། ཕྱག་ལ་ཀོ་ཀ་ཀོ་ལ་བསྣམས་ཏེ། ཞལ་ཆུང་ར་བ་སྤྲིན་སྒམ་ད་དིན། ཕྱག་ལ་ཀོ་ཀ་ཀོ་ལ་བསྣམས་ཏེ། ཧའི་ཧེ་ལོ་མོ་ལིན་ཅི་དང་། སྐྱེ་ཁ་སྐྱེ་དང་མ་ནེ་མ་ཤེས། ཧའི་ཧེ་ལོ་མོ་ལིན་ཅི་དང་། སྐྱེ་ मन की बात है जन जन की। संघर्षों के कुछ किस्से, कहानी कुछ सफलताओं की, अनकही विरासत की, उम्मीदें नए भारत की। महीने के आखिरी रविवार का रहता है इंतजार। ब्रह्मपुत्र के घाट से हिमालय के विस्तार तक होती है मन की बात प्रधानमंत्री के साथ। तो सुनिए इस महीने 28 मई सुबह 11 बजे मन की बात, आकाशवाणी और दूरदर्शन के सभी चैनलों पर। इसके अतिरिक्त आकाशवाणी और दूरदर्शन के यूट्यूब चैनल और प्रसार भारती के app news on air पर सजीव प्रसारण लाइव स्ट्रीमिंग के माध्यम से। तो याद रखें, रविवार 28 मई सुबह 11 बजे मन की बात।